ວັດດີຄັບ ຍິນດີຕ້ອນຮັບທຸກໆທ່ານສູ່ຊ່ອງບ້ານຝ້າຍແຊນແນວ. ວັນນີ້ຈະພາທ່ານຂ້າມໂຂງທີ່ຈຸດຜ່ານແດນຖາວອນ ສາມຫຼ່ຽມທອງຄຳ ບ້ານສົບຮວກ ເພື່ອເດີນທາງໄປຍັງຄິງໂຣມັນ ເພື່ອໄປຊົມການແຂ່ງຂັນວິ່ງຮາຟມາລາທອນສາມຫຼ່ຽມຄຳຄັ້ງທີ 2 ໃນວັນທີ 26 ມິຖຸນາຍົນ ເພື່ອເປັນການສະເຫຼີມສະຫຼອງວັນຕໍ່ຕ້ານຢາເສບຕິດໂລກ ແລະ ການສະເຫຼີມສະຫຼອງການຈັດຕັ້ງເຂດເສດຖະກິດພິເສດສາມຫຼ່ຽມຄຳຄົບຮອບ 15 ປີ ຊຶ່ງການແຂ່ງຂັນຄັ້ງນີ້ມີເງິນລາງວັນມາກເຖິງ 488 ລ້ານກີບ. ການແຂ່ງຂັນດັ່ງກ່າວມີນັກວິ່ງຈາກຫຼາຍໆປະເທດເຖິງຈຳນວນ 500 ຄົນຈາກເຈັດປະເທດ ໄດ້ແກ່ ຈາກຈີນ, ມຽນມາ, ຟີລິບປິນ, ອາເມລິກາ, ເນເທີແລນ, ໄທ ແລະ ສປປ ລາວ. ຊຶ່ງບັນຍາກາດການແຂ່ງຂັນເປັນໄປດ້ວຍມິດຕະພາບ ແລະ ບັນຍາກາດດີໆ. ມາຊົມບັນຍາກາດການແຂ່ງຂັນກັນເລີຍຄັບ. ທີ່ນີ້นะครับ ในประเทศลาวนะครับ ที่สามเหลี่ยมทองคำในครั้งนี้นะครับผม ຕື່ນເຕັ້ນ ດີໃຈ ແລ້ວກະພູມໃຈທີ່ວ່າປະເທດເຮົາມີຄວາມສາມາດຈັດງານແລ່ນຢູ່ສະຖານທີ່ແຫ່ງນີ້ ແລະ ມີນັກແລ່ນຈາກຕ່າງປະເທດ ກໍຄືປະເທດໄທ, ມຽນມາ, ທາງລາວເຮົາເອງ ແລ້ວກະມີທັງຈີນມາເຂົ້າຮ່ວມນຳ. ປີໜ້າເພິ່ນເປີດກວ້າງແຮງ ຈະມີນັກແລ່ນເຂົ້າມາຫຼາຍ. ໂດຍ ກ້າວໜ້ານະ ຂ້າພະເຈົ້າເຄີຍມາປະມານ 10 ປີກ່ອນ ຕອນນັ້ນມີແຕ່ກາຊີໂນເນາະ ແຕ່ດຽວນີ້ມີຫຼາຍໆຢ່າງເກີດຂຶ້ນເນາະ ມີໂຮງແຮມ ມີການຂາຍສິນຄ້າເນາະ ຄືວ່າເມື່ອກີ້ນີ້ແຫຼະ ແຕ່ກ່ອນຮູ້ສຶກວ່າມານີ້ມັນຕ້ອງແມ່ນມາກາຊີໂນເນາະ ແຕ່ບໍ່ແມ່ນແລ້ວ ມັນມີແບບວ່າມັນມີບ່ອນທ່ຽວຫຼາຍຢ່າງມາ ຄືຂ້າພະເຈົ້າເອງກໍມານອນພັກໂຮງແຮມຢູ່ນີ້ ກໍດີ ແລ້ວກໍເມື່ອວານນີ້ຕອນແລງກໍພາລູກໄປທ່ຽວ ໄປເດີນ ໄປຊັອບປິງໜ້ອຍໜຶ່ງ ກໍມີຄວາມສຸກ. ທີ່ຜ່ານມາເຄີຍມາທ່ຽວເຂດເສດຖະກິດພິເສດເຮົາບໍ່ ທີ່ຜ່ານມາ? ບໍ່ເຄີຍມາ. ເທື່ອນີ້ເປັນຄັ້ງທຳອິດເນາະ. ຮູ້ສຶກດີໃຈຫຼາຍ ບໍ່ເຄີຍເຫັນຈັກເທື່ອ ມາເຫັນຮູ້ສຶກພູມໃຈຫຼາຍ. ອັນດັບໜຶ່ງກໍຄືທ່ານສັນໄຊ